ນີ້ຍ່າງເຂົ້າວັນທີ 5 ແລ້ວເນາະ, ມື້ນີ້ວັນສຸກເນາະ ວັນທີ 5 ແລ້ວ 5 ມື້ແລ້ວພີ່ນ້ອງເອີຍ ຢູ່ມຸກດາຫານອິນເຕີ. ແມ່ແກ້ວລາວກໍຍ່າງຫັ້ນ ອອກ ເອົາອອກເບິດເລີຍພີ່ນ້ອງເອີຍ ຕາຍອີ່ຫຍັງອີ່ຫຍັງກໍເອົາອອກ ເຈົ້າກໍຍ່າງ. ອັນນີ້ຫ້ອງໃດຈ້າ? 322 ຈ້າ. 322 ເອະ ອີ່ຫຍັງກໍຄື ແມ່ແກ້ວຕາ ວ່າເພິ່ນມາຜ່າຫຍັງກໍຄື ຜ່າໜ້າທໍ່ນ້ຳດີ. ໂອ້ ດີຂຶ້ນແລ້ວເນາະຄ່ະເນາະ ຈ້າ ສະດວກສະບາຍດີບໍ່ ມາຢູ່ ຈ້າ ສະດວກສະບາຍ ຈ້າ ຂອບຄຸນຫຼາຍໆເດີ ຈ້າ ຈ້າ. ຖ່າຍຄລິບໃຫ້ ໂອ້ ຄ່ະ ຂອບຄຸນມາກທີ່ໃຊ້ບໍລິການມຸກອິນເຕີນະຄະ ຂອບຄຸນຄືກັນເດີ ຂອບຄຸນຄ່ະ ເອົາໄປລົງເຟສເດີ ຈ້າ ໜູລົງຢູທູບຈ້າ. ເອົາເຫຼີ ຊ່ອງຊຸບປານີອອບຟິຊຽວ ເອົາເຫຼີ ແລ້ວກໍຊຸບປານີໝໍລຳຝັ່ງລາວ ສອງຊ່ອງ. ໂອ້ ອໍໆໆ ຈ້າ ຈຳໄດ້ລະ ຈຳໄດ້ລະ ມີຮ້ອງເພງນຳຈ້າ. ຂອບຄຸນມາກ ຂອບຄຸນມາກນະຄະ ຈ້າ ເປັນກຽດຢ່າງຍິ່ງທີ່ໄດ້ດູແລອິນຟລູຈາກສະຫວັນນະເຂດຄ່ະ ຂອບຄຸນມາກຄ່ະ. ຄຸນແມ່ເພິ່ນຍັງໃຫ້ໃຊ້ບໍລິການໄດ໋ພີ່ນ້ອງ ຄົນລາວກໍໄດ້ ເພາະວ່າແຂງແຮງ ສະດວກສຳບາຍຢູ່ ຢູ່ມຸກອິນເຕີເຮົາກໍໄດ້ ເພິ່ນກໍຕ້ອນຮັບຄົນລາວໄດ້ດີ. ຕ້ອນຮັບດີຢູ່ ແມ່ນ ໂອ້ຍ ເວົ້າຈາກໍມ່ວນ ຄຸນແມ່ເພິ່ນ ຢ້ຽມຄົນໄຂ້ ແມ່ນ ຜູ້ອຳນວຍການ ຢູ່ ຊິຫິ້ວບໍ່ ຊິຫິ້ວກົ້ນໃຫ້ອີ່ແມ່ ລາວຫັນແລ້ວ ລາວຫັນແລ້ວ ເບິ່ງເດີ ຊິໃຫ້ຖ່າຍແບບອັນ ຖ່າຍອັນ ບໍ່ໄດ້ເຈັບໄດ້ປວດນີ້ໃດ ກຳລັງປິ່ນບຶບ ປິ່ນບຶບ ໄຫວປັບໂລດ ໂອ້ຍ ເປັນຫຍັງ ຫັນແດ່ແລ້ວ ເກີບກະຄຸນແມ່ບໍ່ໃຊ້ ຄຸນລູກໃຊ້ເອງ ເກີບທາງໂຮງພະຍາບານເພິ່ນໃຫ້ໃສ່ ເກີບກໍໃສ່ເກີບເທນໃໝ່ ຂ້ອຍຮູ້ສຶກວ່າມັນຢູ່ຂ້າງດຽວກັນ ດຽວນີ້ເກີບນະ ແມ່ນ ແມ່ ເກີບຂ້າງດຽວກັນ ສົງໄສມັນໃສ່ຜິດຊອງ ມີຄົນໄຂ້ບໍ່? ໃສ່ ໃສ່ອັນຫ້ອງໃດ? 316 ຄ່ອຍຕັ້ງ ແລ້ວກະຕັ້ງ ແລ້ວກະຄ່ອຍຍ່າງເປັນບົດເປັນບາດ ເປັນບົດເປັນບາດ ແດ່ ເປັນເມືອງ 307 308 ມີພີ່ນ້ອງທາງລາວເຮົາມາຫຼາຍໆດອກ ສາຍສາມ ມີລົດ ມີລົດປ້າຍເຫຼືອງ 310 ອັນ ມີໝູ່ຢູ່ແຖວອັນ ເຊໂນ ເຊໂນ ເພິ່ນກໍມາຜ່າຄືກັນ ເພິ່ນນັ້ນບໍ່ ຊັ້ນ 3 ຊັ້ນ 4 ຊັ້ນ 5 ຊັ້ນ 3 ເຮົາຢູ່ຊັ້ນ 3 ຊັ້ນ 3 ຢູ່ຊັ້ນ 4 ຊັ້ນ 5 ມີຫ້າຊັ້ນ ອັນນີ້ຍັງນ້ອຍ ອັນນີ້ເປັນໂຮງບານ ບໍ່ແມ່ນ ເປັນຢູ່ໂຮງບານໃຫຍ່ 10 ຈັກໃສ່ວະ ມື້ເຮົາມາວັນຈັນພີ່ນ້ອງ ເຮົາມາມື້ວັນຈັນເນາະ ກໍເລີ່ມຜ່າວັນຈັນເລີຍ ຜ່າວັນຈັນ ມື້ນີ້ເປັນວັນສຸກ 5 ມື້ແລ້ວ ແລ້ວກະຄຸນໝໍເພິ່ນກະເອົາອອກເບິດແລ້ວ ສາຍຖົງອີ່ຫຍັງມາລຸມຕຸມຕອດ ເອົາອອກເບິດແລ້ວ ແມ່ນບໍ່? ຍັງບໍ່ແມ່ນ ຫ້ອງນີ້ ດຽວຈະນັ້ນຈັ່ງມາຫຼິ້ນນຳໝູ່ ເພິ່ນໄລ່ໄປທີລະສອງບໍ່? ເຈົ້າວ່າ ເພິ່ນຢູ່ ຄືມີແຕ່ຜູ້ເຖົ້າບໍ່? ເອີ ກໍທຳມະດາ ຕັດຂາບໍ່? ຕັດຂາບໍ່? ບໍ່ເຫັນແຕ່ວ່າ ນີ້ບໍ່? ເອີ ດຽວຈະມາຫຼິ້ນນຳໝູ່ ມີໃຜຮູ້ຈັກກັນ ເຂົ້າຫ້ອງເລັກ ເຂົ້າຫ້ອງນິດເນາະ ບໍ່ຮູ້ດອກພີ່ນ້ອງເອີຍ ບໍ່ ເຮົາບໍ່ໄດ້ຢູ່ຕຽງເດ ອັນນັ້ນ ບໍ່ໄດ້ຢູ່ ຢູ່ຫ້ອງລວມ ຊິເປັນຫ້ອງເປັນຫ້ອງ ກໍເລີຍບໍ່ຮູ້ວ່າໃຜມາ ເອົາລົງເຟສໄປ ໝໍນຸ້ຍວ່າ ອ້າວ ຄືມຸກອິນເຕີແທ້ ເພິ່ນວ່າ ອັນ ເຮົາກໍພານ້າບ່າວເຮົາໄປ ອັນ ຜ່າຕັດ ຢູ່ຊັ້ນ 3 ເພິ່ນວ່າ ຢູ່ຊັ້ນ 3 ເຂົ້າບໍ່? ຍ່າງໄປຮອດພຸ້ນ ພີ່ນ້ອງ ອີ່ແມ່ນະ ລາວຍ່າງແຕ່ພີ້ຮອດພຸ້ນ ຍ່າງໄປແລ້ວກໍຍ່າງກັບ ໄກເຕີບໄດ໋ ປະມານຈັກ 40 ແມັດ ຄ່ອຍກັບນີ້ 40 ແມັດ 50 ແມັດໄດ້ ໄປກັບ ໂອ້ ເກັ່ງ ອັນລູກຜູ້ຍ່າງນຳຫຼັງ ພັດຂາ ເຂົ້າມາຫ້ອງເຮົາຄິວກາເຟ ມີແຕ່ກິນກາເຟຫຼາຍ ນັ່ງສາກ່ອນ ເອົາ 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 ເມື່ອຍ ມັນອອກເດ້. ບໍ່ ມັນໄດ້ກິນແຕ່ຢູ່ຊ່ວງນັ້ນແຫຼະ ອອກມານີ້ມັນ ອໍ ກິນອັນນັ້ນ ກິນອາຫານໃນຫ້ອງນັ້ນ. ບໍ່ແມ່ນ. ເຮົາລືມຖ່າຍອະນ້ອຍ. ໄປຫາຢາມພີ່ນ້ອງກ່ອນ ພີ່ນ້ອງແຖວເຊໂນ ເອົາຂະໜົມປັງໄປຝາກ ແລ້ວກໍຢູ່ຫ້ອງໃກ້ໆກັນນີ້ແຫຼະວ່າຊັ້ນ. ເອົາ ລືມແລ້ວ ລືມຫ້ອງຫຍັງ ຫ້ອງຫຍັງກໍພໍ່? 316. ຫ້ອງ 316 ອັນນີ້ຫ້ອງເຮົາ 322 316 ໄປສະດຸດກໍຊິລືມຊະແລ້ວເນາະ. ໂອເຄພີ່ນ້ອງ ດຽວສາວຊິມີຊິໄປຢາມພີ່ນ້ອງກ່ອນເດີ ແຕ່ບໍ່ຖືໂທລະສັບເຂົ້າດອກ. ເປີດໄຟແດ່ເພາະຊິມືດໆ. ໄປທາງນັ້ນນະ ໄປທາງນັ້ນມາ. ມາເບິ່ງກັບເຂົ້າຄຸນແມ່ ຄືມາຫຼາຍຖ້ວຍແທ້ແມ່ບາດນີ້. ອາຫານທ່ຽງນະຈ້າ ອາຫານທ່ຽງແມ່ແກ້ວ. ເພິ່ນວ່ານະ ບໍ່ ອາຫານທ່ຽງກໍຊິເປັນແບບນີ້ແຫຼະ ເພິ່ນວ່າ. ຄັນອາຫານເຊົ້ານະເປັນເຂົ້າຕົ້ມ ເພິ່ນວ່າ. ໂອ້ ເປີດດູ. ເອົາ ເປີດບໍ່ໄດ້ບາດນີ້ ບ້ານນອກແຮງ. ໂອ້ໂຫ ອາຫານ ໂອ້ໂຫ ອຸ້ຍ ເສຍດາຍເດ້ ໄປລວກມາມ່າລະບາດນີ້ ເຮັດໄດ້ບາດນີ້. ມີແຕ່ອາຫານຍາຍປານີເບິດພີ່ນ້ອງເອີຍບາດນີ້. ຄັບແມ່ ເຂົ້າສວຍງາມໆ. ແມ່ນ ເຮົາບໍ່ທັນແບບ ເຮົາບໍ່ແຂງແຮງ ເຮົາທ້ອງເຮົາຮັບບໍ່ໄດ້. ເປີດພັດລົມເພາະ ປິດແອ ປິດແອວ່າກິນ ເຮົາແຫຼະນີ້ ເຂົ້າຈ້າວເຮົາກະຫຸງມາຫຼາຍໜຶ່ງແມ່ເອີຍ. ກິນໄດ້ເນາະແມ່ເນາະ ເບິ່ງໄວ້ອາຫານອີ່ແມ່ເນາະ. ກິນໄດ້ເຮັດເດ ເຂົ້າສວຍກໍສະບັດງາມແທ້ ກິນໄດ້ຢູ່. ເປັນໝູ ເປັນໄກ່ ເປັນໝູສັບຂົ້ວໃສ່ ອັນນີ້ຕົ້ມຈືດໄກ່. ໂອ້ໂຫ ພີ່ນ້ອງເອີຍ ແບບວ່າຄະແນມເຮົາດູແລຄົນປ່ວຍ ເຮົາກໍກິນໄປນຳໄດ້ເລີຍ ເພິ່ນເຮັດມານະ. ອ້າວ ເພິ່ນເຮັດເພື່ອເຮົານຳໄດ໋ຫັ້ນນະ. ບາງເທື່ອເຮົາດູແລແມ່ຈັ່ງຊີ້ນະ ຜູ້ດຽວ ເຮົາກໍກິນນຳໄດ້. ຄັນຊັ້ນເພິ່ນຊິຈັດມາໃຫ້ບໍ ຄົນປ່ວຍນະບໍ ຊິໄປກິນປານນີ້ນະ. ເພິ່ນກໍຮູ້ຢູ່ແລ້ວ. ແມ່ທານໃຫ້ເບິດນະ. ຖ້າໄມ່ເບິດນະ ໃຫ້ເມືອ ວ່າຊິ ຫ້ວຍ ຕາຍ. ບໍ່ໄດ້ບັງຄັບໃຫ້ແມ່ທານເບິດດອກ ເຫັນວ່າກໍໄດ້. ມີແຕ່ລູກນີ້ແຫຼະຊິອ້ວນ. ນະ ແຊບຫຍັງວະ ແຊບແບບບໍ່ໄດ້ມີອັນຜົງຊູລົດອັນຫຼາຍຄືເຮົາເດ້. ຫາກຈັກແຊບແບບໃດ ແຊບແບບພໍດີ ພໍດີຫັ້ນນະ. ແບບກົມກ່ອມ ແຊບແບບກົມກ່ອມນະ. ຮ້ານກາເຟກົມກ່ອມ. ກໍກິນກ່ອນ ກິນໂລດ. ເຂົ້າກໍບັກຫຼາຍບາດນີ້. ອັນນັ້ນກໍເປັນນ້ຳຊຸບ ອັນນັ້ນກໍໄດ້ ນ້ຳຊຸບໄກ່ກໍສອງຊິ້ນພຸ້ນ ນ້ຳຊຸບກໍໄດ້. ແນວກິນຄຸນແມ່. ໜູສຸປານີພັດຊິກິນອັນມາມ່າ ລວກມາມ່າໄວ້ແລ້ວ. ແລ້ວກະອານ້ອຍເພິ່ນກະມາຢາມພີ່ນ້ອງເອີຍ ມື້ນີ້ ອານ້ອຍມາຢາມພີ່ນ້ອງເອີຍ. ໂອ້ຍ ລືມຖ່າຍຄລິບຕອນອານ້ອຍມາ ມາແຕ່ເວົ້າກັນ. ອານ້ອຍເພິ່ນກໍໄດ້ປາແຫ້ງມາໃຫ້ ຢາກບໍ່? ຢາກກໍຊິເປັນຫຍັງ ກິນໄດ້ປາແຫ້ງ. ອັນນີ້ປາເຄັມ ປາສົ້ມນັ້ນລະພີ່ນ້ອງ ສົ້ມປາ. ແລ້ວກໍຈະມີແກງຂີ້ເຫຼັກ ໂອ້ໂຫ ຂອບຄຸນນະຄະ ຂອບໃຈຫຼາຍໆ ອານ້ອຍ. ແລ້ວກໍມີເຂົ້າໜຽວພ້ອມ ເພິ່ນເອົາມາໃຫ້ ຢ້ານຫຼານໃຈຫິວເຂົ້າໜຽວ. ປາແຫ້ງ ພໍ່ມາໄຂປາແຫ້ງໃຫ້ແມ່ດູຈັກຊິ້ນ ເອົາໝ່ອງທີ່ມັນບໍ່ມີກ້າງນີ້. ອັນນີ້ປາສົ້ມກິນບໍ່ໄດ້. ບໍ່ກິນຊະ ບໍ່ແຊບດອກແມ່. ຫາກິນໄດ້ຢູ່ດອກປາແຫ້ງ ຂະໜາດປີ້ງໄກ່ຍັງໄດ້ຫັ້ນນະ. ໝູແມ່ເນາະ ປີ້ງໝູ. ພຸ້ນນະ ໝາກອີ່ສັງກໍມີ. ປາແຫ້ງເອົາໄວ້ໃຫ້ກິນ. ກິນແມ່ກິນ. ໂອ້ຍ ອາຫານ ຮັບປະທານພັດຕາຄານ. ຄົນປ່ວຍຫາກຍັງກິນບໍ່ໄດ້ຫຼາຍຈ້ະພີ່ນ້ອງ. ແບບວ່າເຮົາຍັງບໍ່ແຂງແຮງ ອັນລຳໄສ້ເຮົາເນາະ ກິນລົງໄປມັນກະຊິບໍ່ອັນນີ້ ມັນກະຊິບໍ່ກິນໄດ້ບໍ່ຫຼາຍ ກິນໄດ້ນ້ອຍໆ. ມື້ນີ້ກະເປັນຫ້າມື້ແລ້ວພີ່ນ້ອງເອີຍ ຫ້າມື້ແລ້ວ ຫ້າມື້ແລ້ວ ຫ້າມື້ໄດ້ກິນເຂົ້າເນາະ. ສາມມື້ບໍ່ໄດ້ກິນເຂົ້າ ສີ່ມື້ ຫ້າມື້ແລ້ວໄດ້ກິນເຂົ້າ. ຈາກເຂົ້າຕົ້ມ ຕອນທ່ຽງກະເປັນເຂົ້າສວຍ ມື້ເຊົ້າເຂົ້າຕົ້ມເບົາໆ. ຕອນນີ້ຢູ່ທີ່ມຸກດາຫານ ໂຮງພະຍາບານມຸກດາຫານອິນເຕີ. ຈັກປີແລ້ວບໍ່? ຮະ? ກະປີກາຍນີ້ເດ້ ຈ້າງໝໍລຳ. ຈັກປີແລ້ວລາວເຮັດ? ຫຶ? ບໍ່ແມ່ນຊິເຮັດອີກແລ້ວ ໃນບຸນເດີນເຈົ້າຮອດເດີນ. ບໍ່ແມ່ນຫາເຮັດປີດຽວຫວາ ມີໝໍລຳນີ້? 3 ປີ ກະຕ້ອງເຮັດ 3 ປີພຸ້ນແລ້ວ ຈະໄດ້ໄປຊ່ອຍວຽກລາວອີກແລ້ວເນາະ. ໝໍລຳອີກເນາະ. ນ້ອງບອຍຊິເຮັດອັນບຸນ. ມື້ນີ້ອາການດີຂຶ້ນເນາະແມ່ເນາະ ສາຍຫຍັງກະຖອດອອກເບິດແລ້ວ ບໍ່ມີສາຍອີ່ຫຍັງແລ້ວ. ນີ້ ມີແຕ່ເພິ່ນກະທ່ຽວເຂົ້າຢາ ເພິ່ນກະຈັ່ງເອົາມາໃສ່ນຳຫຼັງ. ເດີນໄດ້ຕັ້ງແຕ່ປະມານ ຍ່າງກະໄດ້ 40 ແມັດພຸ້ນບໍ? ເຊົ້ານີ້ຍ່າງໄປຈົນສຸດໂຮງພະຍາບານກັບຄືນມາອີກ. ເກັ່ງຫຼາຍ. ໂອເຄພີ່ນ້ອງ ດຽວເຊົ້ານີ້ກະຊິລົງຄລິບໃຫ້ພີ່ໃຫ້ນ້ອງເບິ່ງກ່ອນ ອັບເດດລ່າສຸດ ອາການຂອງຄຸນແມ່ດີຂຶ້ນຫຼາຍ ດີຂຶ້ນຫຼາຍພີ່ນ້ອງເອີຍ ຫ້າມື້. ມື້ນີ້ວັນສຸກ ເຮົາມາວັນຈັນ ມື້ທີຫ້າ ມື້ທີຫ້າແຮງແຂງແຮງ ຍ່າງໄດ້ສະບາຍ. ຍັງຄັດໆແຜແດ່ ຂາແຂ້ງເຊົາເຈັບແລ້ວ ຄັດແຕ່ນຳແຜ ແຜເຊົານີ້ກະເຊົາເບິດເລີຍ ແຂງແຮງເໝືອນເດີມ ກັບກິນເຂົ້າບໍ່ທັນແຊບ ຍັງຂົມປາກຂົມຄໍຢູ່ ເພິ່ນວ່າ ກັບເຂົ້າຍັງບໍ່ຮູ້ຈັກແຊບ ກັບເຂົ້ານະ ພຸ້ນແຫຼະ ເມືອບ້ານພຸ້ນແຫຼະ ເພິ່ນຊິຮູ້ຈັກແຊບ ເພາະວ່າໃສ່ນ້ຳເກືອເດ້ ສ່ຳຊິແຊບແຫຼະກິນເຂົ້າ. ໂອເຄພີ່ນ້ອງ ຕິດຕາມຕອນຕໍ່ໄປເດີ. ຝາກເປັນກຳລັງໃຈນ້ອງສາວຫຼ້າສຸປານີພີ່ນ້ອງ ກັບຄຸນແມ່ແກ້ວ. ເຈີກັນຄລິບໜ້າ ບາຍບາຍ.